ଦେଖ, କେତେ ଲାଗ୍ବା? ଝାପ୍ସା ହେଇଗଲା। ତୋର ହାତ ଦେଖିବୁ। ଫଟୋ କ୍ଲିୟର ନି ହଉଛି, ଜାଗା କେନ୍ତା କଲେ? ଠିଆ, ଠିଆ। ଏଟା ରୋଡ ଅଛେ। Location view. Camera ନେଇକରି ଆସିଥିଲେ ବଢ଼ିଆ ହେଇଥିତା ନା? ଆରେ ଆମର ବାବୁଟା ଗୁଟେ ହେଟା କାହିଁ ଯାଇଥିଲେ ହିଆଡ଼େ। କ୍ୟାମେରା ଆଣିଥିଲେ। କେନ୍ତା ଲାଗୁଛେ ସେଠି? ବାସ୍, ପୁରା ଏକ ନମ୍ବର ଲାଗୁଛେ, ବାକି ପୁରା ଥକା ଲାଗୁଛେ, ଗୋଡ଼ଟା ପୁରା ଦୁଖେଇ ଯାଉଛେ। ଆଉ ଅଛେ ନା, ଆଉ ଫେର୍ କେତେଟା ସିଢ଼ି। ଏଇଟା ରାସ୍ତା ଅଛି, ଏଇଟା ଗାଡ଼ି ଯାଉଛି, ରାସ୍ତା ଅଛି ଏଇଟା। ରାସ୍ତା, ରାସ୍ତା। ୱାଓ। ରାସ୍ତା। ଲୋକେସନ ମସ୍ତ ହେ। ଚାଲିଛେ। କ୍ୟାମେରା ନେଇକରି ଆସିଥିଲେ ବଢ଼ିଆ ହେଇଥିତା ନା? ଆରେ ଆମର ବାବୁଟା ଗୁଟେ ହେଟା କାହିଁ ଯାଇଥିଲେ ହିଆଡ଼େ। କ୍ୟାମେରା ଆଣିଥିଲେ। ଭିଉ ରେ ବାବୁରେ। ଆସ, ଆସ, ଜଲଦି ଆସ। ବଢ଼ିଆ ଲାଗୁଛି। 400 ସରିଲା, ଏବେ ମନ୍ଦିରଟା ଆସିଗଲୁ। ମନ୍ଦିର ଭି ଆସିଗଲୁ ଏଇଟା। କେତେ ମନ୍ଦିର। ଦେଖ, 468। ଲାଷ୍ଟ ଠିଆ ହେଇଯିବ 468 ଏଣ୍ଡ। ଆମର ସବୁ ଗଲେ କୁଆଡ଼େ? ମତେ ଟିକେ କାଖ ଲାଗେ।